来 plus 吗？聚聚来。妈妈呀，没一百双你家别米哒。没啊，来来来个。你那个皮都一百米哩，对的哒。这裤子现在来来呀嘛。妹妹来钱，米路年糕那得可钱的，快点哦。就这爸爸年糕那得也别皮啊的。给 ，A 家咯，没那么家来装备的哩，少啊没。那，他一到喏，先等来哦。表妹大表啊，店里少啥了，得得一夜哩。ถ้ามีเนี่ยก้าวหน้าจะรอไม่แน่ตัวดูอะไรจะมาเลยเงี้ยเงี้ยไอ้ลูกเอกลีสาวอะใจเด้ถ้าแม่จะสายกันหลานนี่ถ้ารอจะมาปุ่มไม่ได้บ่มาสู้เปล่าบ白菜卤的，啥叫更久啊？咦？咦？啊，可是你们 A 的呗？哎，给你送那边没？มีลงนี่บาลีเลยนะพี่บ่าวเมียคู่มาซาซอดาบ่าเฮ้ไม่อยากเปลี่ยนอะไรอีกเว้ยตาตะเมียใส่บุลูตะดิเป็นเลยพระอ้อมานามะดาเฮ้ตะนี่กูตะนี่กันนี่รู้ซาบตาโฉ่บยกเนี่ยล่ะเนาะอะกูมาอารมณ์เลยซอดาอะกูละไปซาลูซิ้นล่ะมะล่ะเปลี่ยนไล่เฉยมบ่ามาไม่ชื่อดอกซีจอตั่นสินมีอะกูลงปี้วาบีซาเจนปอมม่องไว้ชื่อดิฮ้อปอมม่องเว้ยตะบ่าเมียกูว่ากูไปข้าวซะปยกซาไล่ตําเลยอืมกูว่ากูเลยตะคาดิเลยปยกเป็ดบีซาจาอ๋อเฮ้ข้าวเสียเปล่าซะพี่เตชะซี้เนาะเตชะซี้เนาะอมีซี้จ้อท่าในปုံซาอันใต้ซี้เนาะงาบ่ตက်พี่เอ้เฮ้ช่อแล้วแม่ฮ้อตะเล็ดตัดไหนเนี่ยมิเนี่ยเว้ยนั่นเนี่ย
လေးတစ်ခေါက်ဆွဲပြုတ်ခေါက်ဆွဲပြုတ်ဘယ်သူပြုတ်တာလဲငါပြုတ်တာငါပြုတ်တာဘာမို့တင်ရမေးအိမ်မှာခေါက်ဆွဲပြုတ်စားသည်လို့ဘာလို့ပေါ့โอเคအိမ်မှာခေါက်ဆွဲပြုတ်စားသည်တို့ဘာတို့ပေါ့တမျိုးတမျိုးပဲခေါက်ဆွဲလေးပြုတ်စားလိုက်တယ်အဲစားကြပါအိုโอเคလိုက်တီအောင်တက်လာတယ်လိုက်တီအောင်တက်လာတယ်ดูพี่ดาจิบิมานี่ฮะเซาบไล่เลยโอเคสมาคือ냥เนี่ยเรา참아야지우리자기멋있어우리오늘조금더시끄러워져볼까나화장실갔다올게하오빠오빠나비오빠하지씨야리면아리치마까오래다빠이리야지씨야리လာကလေးရာစားလာဆစ်စရာလေးကြည့်ရောဟဲ့ငူဝါငူဝါရေဟဲ့အိုပါကလာနေလားကြည့်ရောငူဝါဆစ်စရာလေးကြည့်ရောနမင်းခစ်ကပင်းနေလာလို့လိုက်တာကဲပါပဲဟဲ့ငူဝါလာကြည့်ရောဒီမှာငူဝါငူဝါ hey 你们家这样上你啊的妹ငူဝါ换了换了三姐换豆皮的面筋豆皮提高了高你多少吧哎你俩的鞋买没要到底了好了高一点面筋就从我去了อันนี้อะไรเข้าซื้อไม่ได้เลยว่ะตัวไว้กว่าตู้ลงไปทําไม่ได้ว่ะเตลี่ไม่มีเหรอเตลี่ลูกเป็นอะไรไม่ดีเออซาดีอ่ะมิมี่อ่ะอะคือรอเดี๋ยวมาแล้วจิมาทําไม่ได้นะตั้วได้เอ๊ะอ่ะพี่จิมาตั้วจ๋าแล้วมาดิเตลี่อ่ะจิมาหลุดอ่ะนั่นแหละบ่คอนิจิวะกอนปันวะโอฮายโอกูไซมาสကျမစားရည်ရခက်တော့အကနဲ့တို့ပြီးချက်ထားရတော့ပေါ့ဒီလီရောဘလိုလိုပဲတည်းဖြစ်သွားလေမာလေးသူများကြောင့်ခွင့်မတော်မဲ့ဆက်ဆက်ဆက်ဆုံမမေးရဘူးလေဒီလီဆက်ဆက်ဆုံမေးလို့ရလားတက်ဆက်ဆက်ဆုံမေးလို့ရတယ်အော်ဒီလီရောမေးဘလိုလိုပဲတည်းဖြစ်သွားလေကိုနဲ့ကိုကိုဝင်နေကလမ်းပေါ်မှာတက်တော့ထဆူတာဟုတ်။မကားလိုက်ပြီးတည်ပါဦး။တကယ်ချင်းတကယ်ချင်းတည်ရဆိုကြောင်ချောက်တယ်လား။တိတော့မကြွန်းဘူးကွာ။တက်တော့ဆောက်တော့ကြွန်းတယ်။ဟိုဟိုတင်းချိုက်ပါရောတက်တာကြွန်းလား။တက်တော့ပဲဆောက်တတ်ပါတယ်ဆိုမှညီမလေးကလေ။အိုးအမေတို့တရေချောက်ရမလားလို့လေမိုက်ရမလားလုံးနဲ့ကတော့အဲ့လောက်မဟုတ်အနေကတော့တော်တော်ကြောက်စရာကောင်းတာလေ
်လေတတဆောင်ကြီးတင်ပေးပါလား Okay လေこんにちは。こんばんは。おはようございます。こんにちは。こんばんは。おはようございます。おはようございます。みよがね、子供がしょっぱねばら。เบลูก็ง้าสปรายต์ไตมีเนี่ยดูดิบลูนี่งาแลซี้ดอยีโอเปลี่ยนไตปีไลอูแมตุ๊จาตีดาเมมะเมมะโหยูละอ๋อยอดจะยงทั่วรูอ๋อไอ้ชิมาละซูมากว่ายอดจะละဘာလိညာလေးပြင်ပြပြီးလုပ်ပေးဦးကွာဟိုဟာကိုမြန်ရုံးသွားစားစီသွားပါရောမင်းမညာများပါလို့ကွာခေါင်းတွေကိုက်နေဟိုလေသူဝင်းကအရင်နာကြတယ်ဘာလို့လဲဂိန်းနေလှိမ့်ဆော့နေပြီးတော့ခုမှလာခေါင်းကိုက်ငါဂိန်းကြရင်တော့ဆော့တယ်ရှုံးပြီးဆိုရင်တယ်လီဖုန်းတွေလှုပ်ပြီးပြီးရောက်ကြတော့ထူထောင်းတော်တော်လေးတော်တယ်မင်းမပဲကွာငါมาลุกไล่อ่ะกูอ่ะงาลุกมาตีเลยมึงอ๋อไม่เลยบาดิลุกนี่จังอ่ะแหละไม่เสียดาเสียดาเมียเลยเปียบาดูซอซี้ๆไปเนี่ยบาดิลาเปียวหน่อมเมียอ่ะดีตึดดีโยมอ่ะดิยงตัวมันเปลี่ยนสินนี่ในองค์สาวบาดิเปียวมาเลยไม่ถูกเมียเลยทุกข์อ่ะงาตีครับสะเบยอ๋อโหมะเน่เดี๋ยวออกเส้นลาน่ะไม่ตุ้ยอู้เมียกูไอ้นาว้าล้ําไม่ดีกูดูไอ้แบบคุณน่ะติ๊กเกะเฮ้ฮะนี่ห่าลิตะเมียดีโจจะอูลุกจ้วยแมปาเมียวพ่อมันจะเป๋ลิโอ้กูจนอำมันไม่ผิดตัวละคุณน่ะติ๊กเกะตัวเลยน่ะมีนไล่เฮ้ยไปด้วยไปมาไปมางามีบาเปียวถ้ามาแล้วอ๋อไอ้เมเมนะไอ้ไวน่ะลาจ่ามันน่ะไม่จ่าวရှင်မရလေတက်ကြည့်လာလို့ရှင်လေဒီချွေးမအောင်ပဲအာကိုရမှာသူ့အကူအစွဲကြီးတွေဘလောက်ကြီးကြီးအစွဲကြီးတွေဘလောက်ပဲပြူပြူအဲ့ခါကျမကိုက်နိုင်တော့ဘူးသွားအိုက်ပါရောဘိုက်စားတယ်ဆိုလဲကိုကကိုချက်ပြုတ်စားလို့မိမကတော့ဂိမ်းမဆော့မှာသူ့အဲ့ချင်တယ်ကွာဟာဘာဖြစ်လာကြလဲလားတော့ဒီနားအမလေးအမလေးကြိုးပါလေကြိုးကြိုးပါမိအမလေးပါမိမေတော့ပါဟာချိုးပြီလားချိုးပြီလားမေနေအောင်ဂျိုးစင်ကျင်တာမလားဟုတ်ပါလေမေဟုတ်ပါလေဟဲ့ဟာမပါဘူးမေမပါဘူးဟာမေမေဖယ်ချင်းကြီးရောက်နေရလေအစွဲဂျိုးတဲ့ချိန်တွေကစာဂျိုးတာဟိုခိုက်စားပေါ့မေအဲ့ဒါလေတမီးဟိုမနေ့ဝယ်လီဝယ်လင်းနေမှာလေရောင်းနေတာသိလားအဲရောင်းပြီးတော့ပြောလိုက်မိတာလေကြားသွားတာထင်တယ်ငယ်ပြောတာဟုတ်ဘူးဟောရောင်းတာဟုတ်ကဲ့ဟေးငါလေလေยางพี่อ่ะนี่โอ้ยายกินแม่ๆๆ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 ๆ
လဲတဲ့ပဲပဲမြင်မြန်လာပါမြင်မြန်လာပါရုံးသွားတော့မလို့ခုမှတော့ဟိုးလာလာမြင်မြန်လာညီကိုပြရစီရရှိတယ်လာလာပါပြီလာဟာဒီမှာရှူစားတော့မူပါအောင်ရှင်ဘလောက်တဘာဝကြလိုက်တဲ့ပကြီးကားလေးလဲလို့ဘသူ့လက်ရလဲမသိဘူးเนาะအဲ့ကျော်လှလိုက်တဲ့ပကြီးကားကြီးလာလိုက်တယ်ဗျာဘသူလည်းရလည်းမသိဘူးနော်မင်းနော်ဟမ်ညီလည်းရပါမဟုတ်ဘူးလားအာမဲသားကျန်းစီစီရသူပြေသေးချာသိခဲ့တာအဲဘသူလည်းချက်တော့ဘသူလည်းချက်တော့ကြည့်ပါဦးဟုတ်တယ်နော်တော်တော်တော်ဆန်တဲ့ပကြီးကားလေးလေအာတော်တော်တဘာဝဆန်တဲ့ပကြီးကားဟလာဒင်းဒင်းညလေအမေပါပါခဲ့တယ်ခေါက်ဆွဲပြုတ်စားပြီးအမေအတိုင်းပဲသေချာတတ်တတ်ရှင်းနဲ့လှုပ်ထားခဲ့ပါဆိုတာလေအခုဒီမှာချက်ပေါက်ပလောက်နဲ့လာနေပါငါ့ကိုစုကန်တင်းနေပြီသူလှုပ်လာသူပေါ့တမီးကပြုတ်ပဲပြုတ်တာမစားလိုက်ရပါဘူးခွာရဲ့ဟုတ်ညကဥပါကားလာရင်လည်းကြည့်နေနဲ့ငူကသူ့ကိုပြမယ်ဆိုပြီးသွားခေါ်တာ။သူကလည်းခန်းထဲမှာဥပါကကြည့်နေ။အဲ့လည်းသမီးလည်းမျောပြီးတော့ဆက်ကြည့်နေလာတာ။ဥပါရဲ့မျက်နှာလေးကိုမြင်ပြီးတော့ခေါက်ဆက်ပြုတ်လေးပါမေးပါ။အေးအဲ့ပြုတ်ထားတဲ့ခေါက်ဆက်ပြုတ်ကဘယ်ရောက်သွားလို့တော့ဘယ်ရောက်သွားလို့တော့ပြောစမ်းပါဦး။ဟဲ့တည့်ရခါဟာတည့်ရခါအမေမြင်ပါကြ။
လက်ဘူးလက်ချက်ပြီးပြီလက်ဘူးလက်ချက်ပြီးပြီတဲ့တတာနေကိစ္စနေရှင်းအားလုံးကတိတ်ခံလိုက်ချင်နေကြတာလေအခုချိန်တော့ပြန်ထိုင်ချင်းမိဝမ်းမောဘောကိုကိုကိုပဲတော့ပြန်ထားခံလိုက်တယ်ကြည့်လိုက် plus မှာကြည့်ကြည့်လိုက်